မင်္ဂလာပါရှင် Reward Read by Monis Channel လေးကနေကြိုဆိုလိုက်ပါတယ်။ကျွန်မကတော့အတန်စာအုပ်တွေကိုဖတ်ပြပေးနေတဲ့ Admin Diana ဖြစ်ပါတယ်။ဒီ Channel လေးရဲ့ကဗီဒီယိုတွေကိုနားဆင်ရင်းနဲ့လိုအပ်တဲ့နေရာတွေကိုထောက်ပံ့ပေးနိုင်မှု VPN လေးသုံးပြီးနားဆင်ပေးဖို့လည်း Diana တို့ကတောင်းဆိုပါရစေ။နားဆင်ပြီးတဲ့အခါမှာလည်း Channel ကို Subscribe ပြီးလုပ်သွားခဲ့ပြီးတော့ဗီဒီယိုလေးကို Like and Comment လေးပေးဖို့လည်းထပ်မံတောင်းဆိုပါရစေ။နားဆင်ပြည့်သူအားလုံးကိုချမ်းသာတို့ကအများကြီးကျေးဇူးတင်ရှိပါရှင်။အခုဆိုလို့ရှိရင်စံပြေသနာဟာအမတန်မှကြီးထွားနေပါတယ်။ဒီလိုစံပြေသနာကြီးကြီးထွားလာတော့လေစံစည်းတက်ခြင်းဟာနိုင်ငံရေးပါတီတွေကြောင်းဆိုပြီးတော့ဆွတ်ဆွဲတယ်။ဒါတာဝန်ကိုရေမဆာရဲတာပဲ။အစိုးရတစ်ခုဖြစ်နေရင်ပြေသနာတစ်ခုဖြစ်နေမှာတော့ဖြေရှင်းပေါ့။ဖြည့်ရှင်းနိုင်တဲ့အရေးအချင်းမရှိဘူးလားဖြည့်ရှင်းနိုင်တဲ့အရေးအချင်းမရှိလို့ရှိရင်လာဝင်တိတိနဲ့ဖြည့်ရှင်းနိုင်တဲ့အစိုးရတရားလက်ကိုအာဏာမမြန်ပေးနိုင်ဖို့အစီအစဉ်ရမယ်နောက်ဆုံးခြုံပြီးတော့ပြောရှင်ကျမတို့လိုချင်တာပါလေတာဝန်တိတိနဲ့တိုင်းပြည်ရဲ့ပြည်ထနာများကိုဖြည့်ရှင်းပေးနိုင်တဲ့တတိဖြည့်ရှင်းပေးနိုင်တဲ့အရေးအချင်းရှိရဲ့အုပ်ချုပ်မှုစနစ်တစ်ခုလိုချင်တာပဲဒါဟာလေကျမတို့အားလုံးရသည့်ရထိုက်တဲ့အခွင့်အရေးပဲတိုင်းပြည်တပြည်ကိုအုပ်ချုပ်နေမှာဖြင့်ပြဿနာတွေကိုကောင်းဆောင်ပြီးတော့တရားတွေစောင့်နေလို့မဖြစ်ပါဘူးပြဿနာဆိုတာတရားနဲ့ကြော်လို့မရပါဘူးရှင်းဆိုင်ဖြည့်ရှင်းခြင်းအပြင်သာကြော်လို့ရမှာဖြစ်ပါတယ်ဒီတော့အခုချိန်မှာလူချုပ်ကြီးစောမောင်နဲ့နာဝတာဟာတည်တည်ချာချာစဉ်းစားကြပါဆက်ရှိရတဲ့စက်တင်ဘာလကအာနာသိန်းနဲ့အခုဆိုလို့ရှိရင်ဇူလိုင်လ10ရက်နေ့ရှိနေပြီဒီကြားထဲမှာတိုင်းပြည်အတွက်ပြည်သူအတွက်ဘယ်လိုအကျိုးဆောင်ရတဲ့လဲကျမတို့ပန်းချံတွေစောက်တယ်လို့တော့မဖြေပါနဲ့တခြားဟာတွေကိုကျမမြင်ရပါဘယ်လိုအကျိုးဆောင်ရတယ်ဆိုတာစဉ်းစားပါပြည်သူလူထုကိုဘလောက်များအခွင့်အရေးတွေပေးခဲ့တယ်လဲကောင်းပြီနိုင်ငံရေးပါတီတွေတော့ဖွဲ့စည်းခွင့်ပေးခဲ့တယ်။ဒီနိုင်ငံရေးပါတီတွေကိုလွတ်လွတ်လပ်လပ်လုပ်ပိုင်ခွင့်ပေးတယ်လေ။တနေ့တနေ့ဆိုလို့ရှိရင်ဖမ်းဆီးမှုတွေဟာများများနေတယ်။ဖမ်းမုံစည်းပုံတွေကလည်းတရားဥပဒေနဲ့မကန့်ညီဘူး။တရားဥပဒေနဲ့ကန့်ညီတဲ့အလို့ဆိုလို့ရှိရင်ကျမတို့ထောက်ခံပါတယ်။ကျမအမတန်းမှစီကန်းကိုရှုသေးတယ်။လေးစားတယ်လို့လာတယ်။ကျမတို့ပြည်သူလူထုကိုလည်းစီကံရှိစေခြင်းနဲ့စီကံမရှိဘူးဆိုလို့ရှိရင်ကျမအမတန်မှမချစ်မရဲဖြစ်တယ်။ဒါပေမဲ့မတရားတဲ့ဥပဒေမတရားတဲ့အလို့ဆောင်မှုတွေကိုကျမတို့ခေါင်းငုတ်ခံနေလို့တော့မဖြစ်ဘူး။အဲ့ဒီလိုခေါင်းငုတ်ခံလို့ရှိရင်ကျမတို့ပြားပြိသွားမှာပဲ။ဒီလိုကျမတို့အဆက်လောက်လို့မဖြစ်ဘူး။အာနာပိဆိုင်ရှင်နဲ့ပတ်သက်လို့ဟိုချုပ်ကြီးဆောင်းမောင်းကကျမကိုမလောက်ပါနဲ့လို့ပြောပါတယ်ကျမဒီကနေပြန်ဖြေရပါမယ်ကျမတို့ကိုအာနာဖီဆန်ကြီးမလောက်စေခြင်းလို့ရှိရင်တရားဥပဒေနဲ့မကညီတဲ့အမိန့်အာနာတွေမထုတ်ပြန်ပါနဲ့တရားဥပဒေနဲ့မကညီတဲ့အမိန့်အာနာတွေမထုတ်ပြန်ရင်ကျမတို့ဘယ်အမိန့်အာနာမှလည်းဖီဆန်ဖို့လိုမှာမဟုတ်ပါဘူးအခုအချိန်မှာတော့တရားဥပဒေနဲ့မကညီတဲ့အမိန့်အာနာတွေပြည်သူလူထုရဲ့အခွင့်အရေးတွေကိုထိုးနှက်နေတဲ့အမိန့်အာဏာတွေထုတ်တာလို့ကျမတို့မှဖီဆန်မှုတာဝန်ရှိရယ်ဒီတာဝန်ကိုမကျေပြွန်လို့ရှိရင်တော့ကျမတို့ဆက်ပြီးတော့တတ်နိုင်မှာမဟုတ်ပါဘူးဒီမိုကရေစီအောင်မှန်းကိုဆက်ပြီးတော့ကျမတို့ပန်နိုင်မှာမဟုတ်ပါဘူးဒါပေမဲ့အာဏာဖီဆန်ရေးဆိုတာဟာစီကံရှိရှိနဲ့အေးအေးချမ်းချမ်းအာဏာဖီဆန်ရေးဆိုတာကျမတို့ပြည်သူလူထုနားလည်ဖို့လိုပါတယ်တချို့ဆိုရင်ဖီဆန်နေဆိုတဲ့စကားလုံးကိုပဲနည်းနည်းလန့်နေတယ်လို့ကျမကြားရပါတယ်။ဒါဟာကြောက်စရာမဟုတ်ပါဘူး။ဖီဆန်နေဆိုတာဟာလက်မခံခြင်းကိုပြောတာပါ။မလိုက်နာခြင်းလက်မခံခြင်းကျမတို့အေးအေးချမ်းချမ်းစီကံရှိရှိနဲ့မတရားတဲ့အမိန့်အာဏာတွေကိုမလိုက်နာဘူးဆိုတာကိုပြရရမယ်။အာဏာဖီဆန်နေဆိုတာဆန္ဒပြတာနဲ့မတူပါဘူး။စီတန်းလမ်းလျှောက်တာနဲ့လည်းမတူပါဘူး။ကျမတို့အာနာကိုဒီရမျိုးမျိုးနဲ့ဖြေဆန်းနိုင်ပါတယ်။
อุ้มมาอาเพียงสโลชื่อเองบ่าวในทวีคุยมาปีเลยไม่ได้ย้ายไม่อาณาโกจะมารูพิเศษเลยแล้วนี่เนี่ยพิเศษเลยสายว่าสายนี้จะมารูปองในเจ้าทวีเลยพี่ดูรู้อันนี้เนี่ยสายว่าสายนี้กูรู้จะเจ้าพัจเจ้าแต่เส้นทางไปเราทวีไปเลยแค่จีบไปเลยส่วนถ้าจะมารูอาลองอาณาพิเศษนี่ได้ไหมจะมารู ชาติเองชาติเจ้าคุณเองเสียใจพี่สันนี่รับผิดไปดีอ๋อสิ่งที่ชี้ชี้เนี่ยไม่อาณาโกพี่สันนายเนี่ยวิดูรู้ผิดได้สุราจะมารูปยายาไหมพาพี่ลูกจะมารูดูรูปยาปุ๋ยเลยเอ้ากูเฉยมาสโลเชยวิดูรู้กูแล้วเนี่ยนี่เนี่ยนี่เช่นเนี่ยเอ้ยเสียไปหน่วยชี้นี่รักกูฮัลโหลจะไม่ชาบีอ๋อวิดูรู้กู แล้วแล้วเนี่ยกายมีอยู่ในนี้จะมาเลยสุราเส้นสายนี่เนี่ยปกติสีไปถ้าเจ้าจะมารู้หาที่เนี่ยนี่ยังไหมกูไปกับแม่จอมพาสีเนี่ยกูไปกับอาม่ามาป้าพาสีเนี่ยนั่งยืนสุราหาชี้ชี้ลงไงมาที่เล่าชาโมจีเนี่ยพี่แม่กี่สามมาเอาป้าปูจะมารู้นั่งยืนจะเล่าผู้ยากี่สามยาจีสีไปดีเลยท่าสามโมจะเอาไปหน่วยเลย มียาจีสีบาดีเลยแล้วเนี่ยนี่สุราแพทย์เส้นนี้สุราพี่ๆเลยเปลี่ยนเลยที่ย่อจะมารู้ไหนไงมาจะมารู้ไหนไงดูไหนไงตามยาแล้วเนี่ยแม่ไหนไงดูไหนไงตามยากูนักทับปีย่อแล้วเนี่ยนี่เนี่ยเนี่ยแม่สโลเชนอ๋อที่ยาโซยาหาแพทย์เส้นโซยาโลจะมารู้จริงยามาเบ้แล้วเนี่ยนี่เนี่ยเนี่ยเนี่ยพวกมันรู้บ้าบุ ที่ยาอุบลีนี่เนี่ยที่ยามีอาจารย์นี่เนี่ยเอ็มแอนที่ยานี่เนี่ยจะมารู้ปีดูรู้กูใช่เด้งหรือชาบาร์เลยจะมาที่กันนี่พี่อ๋อน้าว่าจะกูเปลี่ยนใช่บาร์เลยเอ้กูใช่มาสโลชีแล้วเนี่ยการจะเผยรีที่น้ามันไม่ใช่บุเชียบยาเชียรีเป็นชีบาร์เลยเชียบยาเชียรีเนี่ยเป็นจะมารู้อันเลวหาปีด้านไหนมาเลยแล้วเนี่ยการจะเผยรีแล้วเราไม่รู้บาบุ พี่ดูรู้ที่ยังใจไหมแล้วนักการเจ้าเผยเรื่องราวพี่สโลเชียนพี่ดูรู้ถึงอ่ะแล้วเราเชื่อชาพี่เด้พี่เลิกแล้วเราเชื่อชาพี่ตั้งเลยเอเชียจะมารู้พี่ดูรู้ดูกูแล้วเนี่ยนี่เนี่ยในเนี่ยแค่รู้ไหมแล้วนักการเผยสิริกูมีเราเชียนพี่ดูรู้ดูหาเสียรู้ชาระปอถ้าเจ้ามัวรู้จะมารู้กูสิ่งที่เชื่อเอเอเช่นเช่นในเจ้าเนี่ยสโลเชียน แล้วนายการเจ้าเผยรีกูอยู่เรื่องนี้ไปรอโชคดีไรปะจะมารู้อันนี้เนี่ยที่ดูรู้ดูหาพี่รู้แล้วนายการเจ้าเผยมีอะไรโชคดีไรรู้เชนสิ่งที่เชื่อเอ๊ะจะเจอเนี่ยนี่นายเนี่ยสุราพี่เอาเชนนับพี่เอาเลยน้าว่าจะกูพี่เอาเชนเนี่ยแต่ไม่รู้ทำยังไงกูจะรับมันในสภาเนี่ยเป็นแม่มาเลยที่เล่าต่อมาเลยพี่เล่านี่อะชื่อแม่มาเลยได้ยังไงเนี่ย อยู่เรื่อยมาเลยจะขาดการจีรีเนี่ยเล่นยาดีเลยสุราจะเล่นไม่เต้นดอกบาปุ่งแต่ไม่รอดามยาจะเทพยามีนาจาวาซีจะมารู้พี่ดูรู้ดูหาผู้สีแกงหัวโกเทมาไหมจะมารู้หาผู้สีแกงหัวโกเทไหนเนี่ยพี่ดูรู้ดูเพียบไปเอ้ากูสโลเชียนจะมารู้ไหนไงหาเสียนี่ไปดีอีสระเซย์อยู่เรื่อยจะไปเปิดโลเชียนแล้วสีบลากงนั่นแหละสุราเซนซาจีบะ ถ้าสิเลยกงเนี่ยเชื่อบอกเลยเป็นแม่เนี่ยพี่ดูรู้ดูเลยเช่าชายเอริโร่ถ้ามันเล่าเต็มมันเล่าชายเด็กกี่สาเลยปะน้าว่าจะหาพาหัวเจ้าเนี่ยรู้แล้วเล่าดอกมาเชื่อบอกเลยกูมีหัวเล็กขนาดนี้เลยเจ้าเสียมันรู้พาบุสุราจะมาเอาไปยังไหนมาเลยจะมารู้ยังพี่ดูรู้ดูหาแม่แม่กันกันสิ่งที่ชี้ชี้เล่าดอกมาปะโซ่เองเสียชีโลเชย เจ้าเสียชีโลเชจะมารู้เนี่ยซวยหน่วยปะได้ไหมมาเพียชาบ้าไหมจะมารู้เลยผู้ดูเสียหน่วยไปจะมารู้ปากกาเลยที่ดูรู้ทุกปากกาเลยเจ้าได้กี่สาชีอาปอซวยเนี่ยกี่สาเรชีอาปอเมื่อเช้าเนี่ยกี่สาเรชีอาปอที่กี่สาเรกูที่นายซวยหน่วยได้ไหมมีอ๋อที่เลยเอาเราได้ไหมซวยจะมารู้ไหนไงจ้ะเป็นเราคงได้ขาชีมาเลย น้าว่าจะเจอก็เป็นเราคงได้ขาชีมาเลย อะคือสโลเชย์จะมามีนั่นเราจ้อ
Now what up again, he be all. A marshy day, a little weekend, Shama. Then up your day, a little ten by, eh? To get so low, she, eh? Lose him, ya, nene. Ah, now she get crazy, ya, nene. Marry Hago, ma by a little weekend, Sharaha. Emma Jamma, me, me, a jet long at the Cuba. Eddie, look on, they got she get long at the Cuba, low ye jabba. Neither do go raw. Lennon, nene, nene, may look up your jetty. Go marry a kajaro. Marry a little weekend, she get the dim you ha. พาตะดีမျိုးเลยနောက်ဆုံးကြတော့ตะดีဆိုတာဟာအမှန်တရားကိုရှင်းဆိုင်ရှင်းရပဲအမှန်တရားအတွက်ဟာမဆိုရှင်းဆိုင်ရှင်းရမယ်ဒါမှတကယ်တဲ့ဒီပဲကိုအာနာတီးတဲ့အခါမြင်ရတဲ့အတွက်ဦးနေဝင်သဘောကျရတဲ့အတွက်လောက်ရတာဟာตะดีမဟုတ်ဘူးဒီတော့ကျမတို့နိုင်ငံမှာအခုပြည့်ပြည့်သားသားနားလေရမယ် 那么老公，咱妈婆听个啦，屋内话，咱们老婆家里，那个弟弟姐姐哪里不一千要来呗？咱们老婆家里，我就昂山那撇的，说啦，这屋里头怕跟说啦，我就昂山那撇的说啦，咱们老婆家里看下没？咱妈奶奶，弟弟也怕跟说的，都弄我，弄弄那么看不？妈妈自家买来没事吧不？ ลูเรียพิลามาတော့ဟာကင်ဆိုတာတူဦးပဲရှိနိုင်နေဆိုတာကျမတို့နိုင်ငံသူနိုင်ငံသားအားလုံးသိပါတယ်ဒီတော့တက်မရော်တဲ့မှာဟာကင်တူဦးရဲ့သာရှိပါစေဒီတူဦးရဲ့သောဖခင်ရဲ့ညွှန်ကြားချက်အများကိုလိုက်နာပါလိုက်နာခြင်းအပြင်နောင်တက်မရော်အတွက်လည်းဂုံသိက္ခာရှိနိုင်မယ်ဒီလူလူတို့နဲ့တက်မရော်ကြားထဲမှာလည်းညီညွတ်မှုရှိနိုင်မယ်ဒီတိုင်းပြည်လည်းတိုးတက်နိုင်မယ် ကျမတို့ဟာမကန်တဲ့လမ်းစဉ်ပေါ်မှာရှောက်သွားခြင်းနဲ့ပြည်သူလူထုဖြစ်ပါတယ်ဒီတော့နောက်ဝတ္တအစိုးရအနေနဲ့လည်းမကန်တဲ့လမ်းစဉ်ပေါ်မှာရှောက်သွားခြင်းနဲ့ဆိုလို့ရှိရင်ပြည်သူလူထုနဲ့အချိန်မကျွေးလက်တွဲနိုင်ပါတယ်ဒါပေမဲ့ဦးနေဝင်လမ်းစဉ်ပေါ်မှာရှောက်သွားခြင်းနဲ့ဆိုလို့ရှိရင်တော့ပြည်သူလူထုနဲ့လမ်းခွဲရှာမှာဖြစ်ပါတယ်နောက်တစ်ခုကျမပြောချင်ပါတယ် ဘိုးချုပ်ကြီးဆုံးမဟာဦးနေဝင်အငြင်းစားသွားပြီလို့ပြောလို့ရှိရင်ဟာဖြစ်လို့အစိုးရရုံနေမှာတရားရုံနေမှာဦးနေဝင်ရဲ့ချက်ပုံကိုဆက်ပြီးတော့ချိတ်ဆွဲထားတယ်ဆိုတာကျမမြင်နေပြည်သူလူထုအနေနဲ့လည်းဒါကိုကန့်ကွက်အစီအစဉ်ပါတယ်အငြင်းစားယူသွားပြီဖြစ်တဲ့ဦးနေဝင်ရဲ့ချက်ပုံကိုအစိုးရရုံများတရားရုံများမှာမချိတ်ပါနေတော့ ကျမတို့ဟာထုံနှန်းစင်လာအရာနိုင်ငံကောင်းဆောင်ကြီးရဲ့ဓာတ်ပုံကိုသာချိန်မယ်လက်ရှိအစိုးရရဲ့ဦးစီးတယောက်ရဲ့ဓာတ်ပုံကိုသာချိန်တယ်ဒါကတော့ထုံနှန်းစင်လာဖြစ်ပါတယ်အဲ့ဒီတော့ချိန်ရှင်လို့ရှိရင်ဘိုးချုပ်ကြီးစောမောင်ရဲ့ဓာတ်ပုံကိုတော့ချိန်နိုင်ပါတယ်ဦးနေဝင်းဓာတ်ပုံကိုတော့ဖြုတ်ချပါတော့ဦးနေဝင်းရဲ့အမိန့်အာဏာအောက်ကလည်းလွတ်မြောက်အောင်လို့တက်မတော်နဲ့နာဝတာဟ
你讲说阿片表现哪噶咯？这马路阿龙哈，以前大爷木过路拉巴嘞，这马路奶奶拄着破砖，以前像你奶奶破砖路拉嘞。他这马路哈，哪话咋个？你奶奶妈生的吧？大面马路配搞吧嘞？这马色比较配搞啥呗？我就是说嘛，奶奶，你面上是色些，下面上是色些多个。 没有人民马马路，那水女奶马不是来的包内表达罢了。这马边表现哪噶咯？这马路奶奶妈，那面上是色些呢，下面上是色些边，别的哪里面下子是罢了。这边的哪面下子个，也来昂说啦。这马路水女下面，一男下面，大面下面，低头路路面上就几个嘞，大哥哪来的路？这马听罢了。 塞比要来哪里塞这马嘞？这马路哈，没得伢嘞没安那面个，黑山里那卡罗，虽然你来，但没木么些路吧呗。这个被不就几双马呢？confrontation 说嘞，太大就木过么路拉不熟路些。这马路呢是不会买柴米哟，也来木下巴路，这马提个你表达吧嘞，这就这马嘞。 시간 시시네 루즈 괴비 잡아.
จะมารู้เนี่ยชีวิตยังมีอะไรเหนือใจเจ้ามีอะไรก็ไล่หน้าไปอ่ะอาลองสิ่งที่ชีวิตเนี่ยรู้สึกเคยไปจับบ้าจะมารู้ฮะสิ่งที่เราลุล่าเลยอุบัติเหตุลุล่าเลยสุราพิจารบ้าเจ้าจะมาเลย